Vishwapati તારા વિશ્વાસે મારો ચાલે છે વ્યવહાર, રહીશ ના દૂર. ઓ વિશ્વપતિ, તારા વિશ્વાસે મારો ચાલે છે વ્યવહાર, રહીશ ના દૂર. ભગવદ્ગીતા સૌરાષ્ટ્રમ ચૌદંજાર્ય ತುಂಗ ಅಸ್ಕಿನ ಕಳಾಯಿ ಎಲ್ಲೆ ದೊಳಾಪಾರ್ವನ್ ಹಿತ್ತೆ ಮಹಾರಾಜ ಧೃತರಾಷ್ಟ್ರ ಪುಸ್ತ ತೆಗ ಸಾರಥಿ ಸಂಜಯನ್ ಬಿಸಿರತ್ತಾಮುರ್ಹಿ ಕೋಡ್ಚೆಡು ಸಲರಿಯ ಸವ್ವಾಯ್ಮೆನನ್ ಜ್ಞಾನದೃಷ್ಟಿ ವರಂಕನ್ ಅಬ್ಬಳ್ಳೆ ಹಾಲ್ ಚೇಡ್ ಗುರುಕ್ಷೇತ್ರ ರಣಭುಯ್ಯಿರ್ ಚಲರಿಯ ಸಂಗಿಲೇದ ಅವರಿಯ. ಧರ್ಮಕ್ಷೇತ್ರೇ ಗುರುಕ್ಷೇತ್ರೇ ಸಮಭೇದ ಯುತ್ಸವಃ ಮಾಮಗಾಹ ಪಾಂಡವಾಚ್ಛೈವ ಕಿಮಕುರ್ವತ ಸಂಜಯ ಮೆನನ್ ಉಂಟೆ ಭಗವದ್ಗೀತಾ ಹರ್ಮಂಗಿರಿ ಸೋಡರಿಯ. ಶ್ರೀಮದ್ ಭಗವದ್ಗೀತ, ಶ್ರೀಮದ್ ಭಗವದ್ಗೀತ ವಿಭೂತಿ ಯೋಗ್ ಮೆನನ್ ದಸ್ವ ಅಧ್ಯಾಯ. ವಿಭೂತಿ ಮೆನದಿ ಪ್ರಭಾವ್, ಭಗವಾನ್ ಪ್ರಭಾವ್ ಸಂಗನ್ ದಸ್ವ ಅಧ್ಯಾಯ. ಶ್ರೀ ಭಗವಾನ್ ಮೆನೆಯ ಅರ್ಜುನ ಜವಳು, ಶ್ರೀ ಭಗವಾನ್ ಮೆನೆಯ, ಮಹಾಬಾಹೋ, ಪರಮಂ ಹೇ ಮರ್ವತ್ತಾನ್ ಅಂಗು ನೈಚಿ ಕುಮಾಂ ಕಳೆಯಲನ್ ಪ್ರೀತಿ ತಗೋ ಸೇಗಿ ತೆಲ್ಲೆ ಮಿ ಹಿತಂ ಹೋತಿಸೋ ಸಂಗು. ಕುಮಾಂ ಕಳೆಯಲನ್ ಪ್ರೀತಿ ತಗೋ ಸೇಗಿ ತೆಲ್ಲೆ ಮಿ ಹಿತಂ ಹೋತಿಸೋ ಸಂಗು. ಮೊರ್ ಪ್ರಭಾವ ದೇವಗಣమును మహర్షిని మిళ్ళి జన్నాను కగమెనది మీ దేవునెక్కిన మహర్షినుగు ఆది కారణ హోయతన. మొర్ ప్రభావు దేవగణమును మహర్షిని మిళ్ళి జన్నాను కగమెనది మీ దేవునిక్కిను మహర్షినుగు ఆది కారణ హోయతన. మొగ ఆది నీతనమెని ಉಜನಾತನಮೆನಿ ಲೋಕ ಮಹೇಶ್ವರ್ ಮೆನಿ ಕೋಂಜಲ್ಲಿ ಸೇಗಿ ತೆನ ಮೋಹಂ ನೀತನ. ಮೊಗ ಆದಿ ನೀತನ ಮೆನಿ ಉಜನಾತನ ಮೆನಿ ಲೋಕ ಮಹೇಶ್ವರ್ ಮೆನಿ ಕೋಂಜಲ್ಲಿ ಸೇಗಿ ತೆನ ಮೋಹಂ ನೀತನ. ತನ್ನ ಅಸ್ಕಿ ಪಾಪನುಂಠಿ ಸುಟಿಯಾರಿಯ ಬುದ್ಧಿ ಜ್ಞಾನ್ ಮೋಹಂ ನಿಹಿತ ಗ್ರಹತ್ತೆ ಕ್ಷಮ ಸೆತ್ತು ಅಂಚಿಲಿನಿ ಸುಖಂ ದುಃಖಂ ಉಜಿನಿ ಮೊರ್ನಿ ಧಕ್ಕಿನಿ ಧಕ್ಕುನಾರನಿ ಅಹಿಂಸ ಮುನ್ನು ಮಧ್ಯಸ್ಥಂ ತೃಪ್ತಿ ತಪಸ್ ದಾನ್ ಕೀರ್ತಿ ಅಪಕೀರ್ತಿ ಇಸ ಒಳವಿದ ಭಾವమును జీవులు మురుజవుల్సి హోరియ. సప్త ఋషిను పూర్వము మనుం చార్చెను మొర్ ప్రభావము మున్మున్నుం ಉಜಾಸ್ ಲೋಗುಂ ತೆಂಗಜವಳ್ಧಿ ಎಲ್ಲಿ ಜೀವನಸ್ಕೆ ಹುರಿಯ. ಕೋನ್ ಮೊರ್ ಎಲ್ಲಿ ವಿಭೂಜಿನ್ ಯೋಹುನ್ ರಕ್ತದಾನ ಜಲ್ಲರಸ್ಕೆ ತನ್ನ ಹಲುನಾ ಯೋಗುಂ ಬೆಳೈ ಯಮಾಂ ಸಂಜವ್ನಿ. ಕೋನ್ ಮೊರ್ ಎಲ್ಲಿ ವಿಭೂಜಿನ್ ಯೋಗುನ್ ರಕ್ತದಾನ ಜಲ್ಲರಸ್ಕೆ ತನ್ನ ಹಲುನಾ ಯೋಗುಂ ಬೆಳೈ ಯಮಾಂ ಸಂಜವ್ನಿ. ಮೀ ಅಸ್ಕಿಕ್ ಪ್ರಭಾವಂ ಮೊಜೋಳ್ರಿ ಸರ್ವಂ ಪ್ರವೃತ್ತಿ ಹುರಿಯ ಎಲ್ಲೆ ಜಲ್ಲೆ ಜ್ಞಾನಿನೋ ಮೊಗ ಪ್ರಾಮಗನ್ ಭಜರಿಯ. ಮೇ ಅಸ್ಕಿಕ್ ಪ್ರಭವಂ ಮೊಜೋಳ್ರಿ ಸರ್ವಂ ಪ್ರವೃತ್ತಿ ಹುರಿಯ ಎಲ್ಲೆ ಜಲ್ಲೆ ಜ್ಞಾನಿನೋ ಮೊಗ ಪ್ರಾಮಗನ್ ಭಜರಿಯ. பிரபவம் மனதிய உற்பத்தி ஸ்தானம், பிரவர்த்தி மனதிய விரிவடைதல். தெனு ಚಿತ್ತು ಮರುಹೋರ್ಥವಿ ಪ್ರಾಣ್ ಮೊಗೊಹೇ ಕೆರ್ತಿ ಪರಸ್ಪರಂ ಮೊರ್ ಬೋಧನಾನ್ ಕೆಲ್ಲಿ ಕೊಬ್ಬಿಂ ಮೊರ್ ಕೀರ್ತನಾನ್ ಮೆಲ್ಲಿ ತೃಪ್ತಿಗನ್ ಆನಂದಂಗನ್ ರಾರಿಯ. ಕೊಬ್ಬಿಂ ಯೋಗ್ಸರ ಭೊರೆ ಪ್ರಾಮಾಂ ಮೊಗ ಭಜನಾರ್ಕ್ ತೆಲ್ಲೆ ಬುದ್ಧಿಯೋಗ್ ದೇರಿಯ ಹಾಲಿ ತೆನು ಮೊಗ ಬಳ್ಳಯ್ಯ. ಕೊಬ್ಬಿಂ ಯೋಗ್ಸರ ಭೊರೆ ಪ್ರಾಮಾಂ ಮೊಗ ಭಜನಾರ್ಗು ತೆಲ್ಲೆ ಬುದ್ಧಿಯೋಗ್ ದೇರಿಯ ಹಾಲ್ ತೆನು ಮೊಗ ಬಳ್ಳರಿಯ. ಕಾರುಣ್ಯಂ ಹಾಲ್. तेंका मन्नुम मी बिसिरही प्रकाशे ज्ञानदीप हाल अज्ञानम बुझे अंधार नाश कररिया कारुण्यम हाल तेंका मन्नुम मी बिसिरही प्रकाशे ज्ञानदीप हाल अज्ञानम बुझे अंधार नाश कररिया। ಈಗ ಸರ ಹಿಂದ ಮೇ ಪೂರ್ತಿ ಕಲ್ಲರಿಯ ಒರಾವು ಅರ್ಜುನ ಸದ್ಯ ಉಂಟು ಸರಾಸಿ ತಲೆ ಲೆವ್ತಾವರ್ಕುಂ ಸಾಯಿಂಗನ್ ನಮಸ್ಕಾರ. विभूतियोगः। श्रीभगवानुवाच भूय एव महाबाहो शृणु मे। ಶ್ರೀಮದ್ ಭಗವದ್ಗೀತಾ દસવ અધ્યાયો ભગવાનો ತಿಂಕ ವಿಭೂತಿನು ಸಸ್ಕಿ ಸಂಗನ್ ಬೇಳಮು अर्जुनो तिका जोळ म्हण्यासी तुम्ही परम ब्रह्मा परम धामा परमं पवित्रं अस्की ऋषिनो देवर्षि नारदो तिसोसी असिदान देवुन व्यासो तुमको शाश्वतम मेनी दिव्य पुरुष मेनी आदि भगवन मेनी पूजनातन मेनी भृदं हेतन मेनी मनरास स्वयं तुमी मिळी तिसो संगरास केशवा मग कोने संगरास की तेल्ले सेत्तुमिनी सटवरिया भगवानो तुर लीला विनोदम देवुन जन्नान असुरन मिळी जन्नान पुरुषोत्तम भूत भावना भूत ईस देवदेव जगत्पते तुमको तुम्ही रतधानक जलन होई कोण विभूतिन हाल तुम्ही एल्ले लोगुन नस्की व्याभ्यम केर्रास्की तेले दिव्य आत्म विभूतिनो गुराव सोलनातक तुम्ही सांगणो योगिनो सदा तुर सिद्धनोस केल्ली कोणक मी तुमको जनलो भगवानो मोरहाल कोण कोण भावना तुम्ही चिंतन केरते जनार्दन तुर योगुन विभूतिन फिर विस्तारकन सगुण कगबनिदी तुर अमृत भाषा ऐकन मग फुरबिनी लगरणी मी अर्जुन मेनेसी तेका भगवानो संगरास तेले लेवता जाम आम्ही संगेंगे।